መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙታብለትና። ምንለ እት መዲነት አስመረ ለሀላ ቴሌቪዝዮን ኤሪትርያ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ናይ ዮም አክባር ለቀድም እግልኩም አሚን ሀይሌ። ከሰልፍ ክሉ አርእስ አክባር። እብ ዐመልየት ፈንቅል ጅግረ ሰር መራቶን እግል ልግበእ ቱ። አንበጣ ባዶብ እግል ዳፍዖት ጸገም ለአተላሌ ሀላ። እት ምዴርየት አቁርደት ወዐዲ ኾለ በርናምጅ ዐማር እት ፍዕል ልትዐዴ። እት ጅምሁርየት ኮንጎ 36 አብርያት ቀተለው። ኸጠት ትራምፕ እብ ሰበት አልቁዱስ መቃወመት ሳደፈያ። ዲብ አውስትራልያ ትልዕል ህሌት እሳት ቃስነት ይሀሌትኒ። ምን አርእስ አክባር፣ አክባር እብ ተፋሲል። እብ መናሰበት 30 ሰነት ፊቀዶ ዐመልየት ፈንቅል ለትነዘመ ጅግረ ሰር ማራቶን ምፍጋር ጸሓይ አፍሪቅያ ለትመጽእ ጅምዐት ዮም 7 ፌብራይር እት መዲነት ባጽዕ እግል ልግበእ ክምስልቱ ወጠንያይ ፈደሬሽን አትሌቲክስ ኤሪትርያ ሐበረ። ለፈደሬሽን እግል ኤሪነ እተ ሀበዩ ሐብሬ፣ እት ክለን ዐዶታት እቅሊም ቅብለት በሐር ቀያሕ ዐዙመት ክምሰል ትለእከት፣ እስክ እለ ኢትዮጵያ፣ ታንዛንያ ወገብለት ሱዳን መጃግረት እግል ልአከ ክምሰልተን ክምሰል አከደያ አትአመረያ። ለ21 ኪሎ ሜትር ለገልብብ ጅግረ ምን ድዋራት ጥዋሎት እንደ ትበገሰ፣ ፈንዱቅ ደህላክ እንደ ከይደ፣ እስክ ሚነት ባጽዕ ክም አተ፣ እብ መክተብ ማሪታይም ወስጋለት ቀጣን እስክ ጥዋሎት ክምሰል ለአቀብል ወእት ክልኤ ዱረት ክምሰል ተምም ሸርሐ። ወጠንያይ ፈደሬሽን አትሌቲክስ ኤሪትርያ እንደ አትለ፣ ምስል መመቅርሐይት ለጅነት ዒድ ፊቃዶ ዐመልየት ፈንቅል እብ መትዓዋን መዳላዩ እትሙም ክምሰል ሀለ እንደ ሐበረ፣ ኤሪትርያ እትሊ ጅግረ እሊ ኦሎምፒካያም ለልትረከበ ዲቦም ርያድይን እግል ተአትሻርክ ክምሰልተ አፍሀመ። እተ መናሰበት ርያድይን ከርስ ዐድ ለሻርኮ ዲቡ ጅግረ ሰር ማራቶን አወልድ አንስ እግል ልግበእ ክምሰልቱመ እሙር ሀለ። እተ ሐልፈት ሰነት እብ መናሰበት ዐመልየት ፈንቅል ዲበ ገብአ ወርያድይን ከርስ ዐድ ሌጠ ለሻርከው እቱ ጅግረ፣ ምን ውላድ ተብዕን ኦሎምፒያይ አትሌት ዮናስ ያዕቆብ፣ ምን አዋልድ ህዬ አትሌት ናዝሬት ወልዱ ክምሰል ተዐወተው ልትፈቀድ። ናይ ዮም ዓመት ፊቃዶ 30 ሰነት ዐመልየት ፈንቅል፣ ፈንቅል እግል ዐማር እበ ትብል ስቅረት ምን ዮም 7 እስክ 9 ፌብራይር እግል ትግበእ ቱ። እት ዐድነ ወፍንቱይ ህዬ እት ግንራሪብ በሐር ለህሌት ሓለት ጀው ወገማል ብቅል አንበጣ እግል ልትዋለድ ዲብ ውጥየት ሰበት ህሌት፣ ምን ቅሮረ እስክ ባካት ገልዓሎ ጋብሆት አንበጣ ለአተላሌ ክምሰል ሀለ ውዛረት ሐርስ ሐበረት። እተ ውዛረት ወኪል ሐብር አንበጣ ባዶብ ሻበት ሰላም ተክላይ እብ ክሱስላ ቴለል እተ ሀበተ ሐብሬ፣ እት ርሒብ ድዋራት እቅሊም ቅብለት በሐር ቀያሕ እብ ትሉሉይ ድድ አንበጣ ጅህድ ገብእ ምንመ ሀለ፣ ልሰዕ ምን ፈርሀት አስባብ አንበጣ ሕልሑላም ክም ይህሌነ ሸርሐት። ሻበት ሰላም እብ ተውሳክ እተ ዲብ ምፍጋር ጸሓይ አፍሪቅያ ወመዐደይ ምሒጥ ህንድ ወበሐር ቀያሕ ለህለያ ድወል ለህላ ቴለል ዛህረት ወወራር አንበጣ ባዶብ ልሰዕ ለተአፈርህ ክምሰልተ ትሸሬሕ፣ እብ ፍንቱይ ግብለት ምፍጋር ጸሓይ እንክር ዐድና ምን ድወል ግዋሬ እበ ለተዐደ ትሉሉይ ወራራት አንበጣ ልትደማዕ ሰበት ሀለ፣ ሰነት እብ ግዲደ ፊራር ጋብሆት አንበጣ እግል ለአተላሌ ክምሰልቱ አብርሀት። ኤሪትርያ እግል እለ ዛህረት አንበጣ ብድቀት ክምሰል ታብዓ ለሸርሐት ሻበት ሰላም፣ እብ ደረጀት መንጠቀትመ እብ መዓወነት እድንያይ ሙነዘመት ነብረ ውዛረት ሐርስ ምስል ለከሰሰን መአሰሳት ወትሉሉይ መትባዳል ሐብሬ ክምሰል ገብእ አከደት። እብ ፈድለ ገብእ ለህለ ትሩድ ወራታት ጋብሆት አስክ እለ እት አዝረአት ለጀሬት ከሳር ክምሰል ይህሌት ለአፍሀመት ሻበት ሰላም፣ እዳረት ክምለ ልሙድ ዶረን እግል አዳቅበ፣ ሸዐብ ህዬ ዛህራት ወራር አንበጣ ረአ ምን ገብእ፣ እብ ሸፋግ ዲብለ እት ቅሩቡ ለህለየ መአሰሳት ሐርስ ወእዳራት እግል ለሐብር ትፋኔት። ፈርዕ ውዛረት ዓፍየት እቅሊም ጋሽ ባርካ መትመዳድ መራክዝ ዓፍየት እንደ አድመነ፣ መቅደረት ሰብ ምህነት እንደ ዋቀለ ወዘበናይ አላት እንደ አምጽአ፣ እተ ልትሀየብ ክዳማት እብ ኑዕየት ተቅይር እግል ለአምጽእ ክምሰል ከድም ሐበረ። ምን ዮም 27 አስክ 28 ጃንዋሪ እት መዲነት ባረንቱ እተ ገብአ እጅትማዕ፣ መስኡል ለፈርዕ ዶክተር ሐየሎም ኪዳኔ ምስል ሰብ ሽርከት ጀሀት ወእዳራት እንደ ተዓወነው እበ ወደው ማ ወድው ለጸንሐው ጅህድ ፈዛዐት ወእምር ሸዐብ እት መትናፋዕ መራክዝ ዓፍየት ወዳፍዖት ሕማማት ክምሰል ዜደት፣ መትመዳድ ክዳማት ዓፍየትመ ሰበት ዜደ፣ ሸዐብ ምን ቅሩብ ልሳረክ ክም ሀላ ዲብ ለሐብር፣ እተ ሐልፈ ስኒን ለትረከበ ተጃርብ እቱ እንደ አተንከብከ፣ ለትትሀየብ ክድመት ዓፍየት እብ ኑዕየተ እግል ትስነ ልትከደም ክም ሀላ አከደ። ደዓም እት ሐምስ ምዴርያት ለጀረባት መቃርሖት ዓፍየት እት እስብዳልያት ለትወሰከ አላት ሐዲስ ወመቅደረት ሰብ ምህነት፣ ሙጅተማዕ ለቀውዳ ነዳፈት ድዋር ወሐካይም አጋር እት ባልሖት ለመሕገዝ ዶር ውቁል ክምሰል ዐለ እሉ ለሐበረ ዶክተር ሐየሎም፣ እብ ፈድለ ርክብት ለህሌት ፈዛዐት ሸዐብ ወመዓውነት እዳራት እብ መጆብ ገሽለት ለለዓ ወለትረአ ሕማማት ክምሰል አለቡ አከደ። ወዚረት ዓፍየት አሚና ኑር ሕሴን እብ ጀህተ፣ እት አቅሊም ምስለ እት ዘይድ መጽእ ለህላ ጠለባት ክዳማት ዓፍየት ለልሳነን ተውዝዕ ሰብ ምህነት ወአድውየት እግል ለህሌ እብ ለትወቀለት ልትሸቀ ዲቡ ክም ሀላ ዲብ ተሐብር፣ እተ ሐልፈ ሰኖታት እብ መዓወነት መአሰሳት ዓፍየት፣ እዳራት ወብዕድ አጅህዘት ሕኩመት ወሸዐብ ለሸቀ በራምጅ እግል ልትሐፈዝ ወልትሸቀ ቦም አትፋቀደት። ሙሽተርከት እብ ጀህቶም፣ እት ገሌ አውካድ ለሳድፍ ሕዳን አድውየት ሐል እግል ልትባሰር እሉ፣ ጭብ ቅረፍ ወእብር መባኒ መአሰሳት ዓፍየት ሕስር እግል ልትሀየቡ፣ እት ረዩም አካናት ወሰክ መአሰሳት ዓፍየት እግል ልትበነ ለልብል ወብዕድ አራእ ቀደመው። እት መጃል ዓፍየት ርኩብ ለህለ ሰርገል ለለትናይት ክምሰልቱ ለሸርሐ ሓክም አቅሊም ጋሽ ባርከ አሰይድ አብርሃ ጋርዛ ህዬ፣ ክዳማት ዓፍየት እግል ልርሓብ ወተቅይር ኑዕየት እግል ልግበእ እቱ እተ ገብእ ካድም፣ እዳረት አቅሊም ምነ ለልትጠለብ እግል ተአግደ ክምሰልቱ አከደ። እት ምዴርያት አቁርደት ወዐዲ ኳለ በርናመጅ ዐማር እግል ሰርገሎት ለፈግረ ስታቲባት እግል ስካን ወለከስሶም አጅህዘት ሐቆ ለገብአ እጅትማዓት ዲብ ፍዕል እግል ልውዓል አንበተ። እተ አቁርደት እተ ገብአ ተጃምዕ ምዲርለ ምዴርየት አሰይድ ይስሐቅ ጥዑም እተ ለሀበዩ ሸሬዕ፣ ደዓም ስቱት ለዐለ በርናምጅ እብ ፈድል መሻረከት ሸዐብ ውቅል ወወቀዩ ሰኒ ክምሰል ሰርገለ፣ መትነፋዕ ሸዐብ እት መአሰሳት ክዳማት ህዬ ዲብ ለትፈናተ ድዋራት ሰኒ ክምሰል ልትቀየም አብርሀ። አድመኖት ነዲፍ ማይ ሲቶ፣ ብንየት መዳርስ መአንብታይት ደረጀት ዲብ ሐዋጉ ወጉስጥ አስንዮት ሸዋርዕ መዲነት አቁርደት ክም ከሞት ደገጊት ክምሰልሁመ አትመሞት መአሰሳት ከዚን አብረዶት ሐሊብ አቁርደት ምነ እትለ ሰነት ጎነ እግል ልግብኦ ሕሱባም ለህለው በርናምጅ ክምሰልቶም አሰይድ ይስሐቅ ሸርሐ። ሙሽተርከት ዲብ ሀቦ ረአይ ተውዘዕ አራዲ ሰከን እግል ልአንብት፣ ከጥ ፌሸይት ርስሓት አቁርደት አሳናይ እግል ልግበእ እተ፣ ክዳማት ሸነኮት ግማመት ወአቅሰኖት እሳት እግል ለሐሶሴ፣ ክምሰልሁመ ዘበናይት ምሕራድ ንዋይ እግል ትትበነ ለልብል አራእ ቀደመው። እብ ጀህት ብዕደት፣ እት መዲነት ዐዲ ኳለ ዲባ ገብአ እጅትማዕ፣ ሙዲርለ ምዴርየት አሰይድ ዐንደ መስቀል አድሐኖም እተ ቀደመዩ ተቅሪር፣ ደዓም ዲብ እዳረት ደዋይሕ እንደ ገርግስ ወፍቅያ ጫምጤ ለትጀረበ ድርዕ ሕሩይ ናይ ማሼለ እብ ሐረስቶት ከብቴ ክምሰል ረክበ፣ እት 13 እዳረት ደዋይሕ ዝያድ 4000 ዓይላት ሙስተረሓት ክምሰል ሸቀየ፣ እግል ዓይላት ሹሀደ ህዬ ናይ ሰላደ ወብዕድ ሰዳየት ክምሰል ገብአ አብርሀ። እምበል እሊመ፣ እት ሕፍዘት ማይ ወትርበት፣ በቲከ ዝረት፣ ነዳፈት ድዋር ወብዕድ ወራታት ለረከዘ ኬዋታት ክምሰል ገብአ ዲብ ሸሬሕ፣ ዮም ዓመት እተ ገብአ ወራታትመ ንቃሽ ገብአ። እብ አሳስ እሊ ስታት፣ ተውዘዕ አራዲ ጤሰ እት ብሩር ወአድመኖት ማይ ሲቶ ነዲፍ ምነ እብ አውለውያት ለልሸቀ እቱ ወራታት ክምሰልቱ አከደ። እት አቅሊም ግብለት በሐር ቀያሕ ለአንበተ ሸዐብ ለመርሑ እብ ሕበር ለገብእ በርናምጅ ነዳፈት ለተትናይት ፍገሪት ትትረከብ ምኑ ክምሰል ህሌት ፈርዕ ውዛረት ዓፍየት ናይለ አቅሊም ሐበረ። እተ ፈርዕ መስኡል ውሕደት ዓፍየት ድዋር አሰይደ ዐብዱልሰላም ናስር እተ ሀበየ ሐብሬ፣ ዐቂብ ነዳፈት ነፍስ ምን ገብእ ወቀነብያት እብ ዓመት ምን ብዙሕ አምራድ ዐደዮ ወፍንቱይ ህዬ ምን ሕማማት ፍጋር ዕንታት ወቀርበት ክም ለአነግፍ እት ለሐብር፣ ምን ሰነት 2009 ለተአንበተ ሙጅተማዕ ለመርሑ በርናምጅ ነዳፈት እስክ እለ 96 ደገጊት እት ዐመል ክምሰል ወዐለ ወፈድሉ ህዬ እብ ርስሓት መጽእ ለዐለ ሕማማት ክምሰል ነቅሰ አፍሀመ። አሰይድ ዐብዱልሰላም እት ደንጎበ፣ ደዓም እብ ደረጀት ለአቅሊም እተ ገብአ ወዐለ፣ ክሉ ደገጊት እተ ሰነት ለሀ ሙጅተማዕ ለደይሩ በርናምጅ ነዳፈት ድዋራት እብ ንዙም አግቡይ እግል ለአንብት እብ አሳስ ለሐልፈ ቀራራት፣ ለበርናምጅ እቡ ለቀንጽ ዐዶታት ዐደዱ አጊድ ክምሰል ወሰከ፣ እስክ እለ ለኢአንበተው ስካን 13 ድገ ህዬ ዮም ዓመት እግል ለአንብቶ መዳሊት ዋድያም ክምሰል ህለው ትሸርሐ። እት አቅሊም ግብለት በሐር ቀያሕ 109 ደገጊት ህላ። ስካን ምዴርየት ማይ ዐይኒ ምን ኩዓቲት ዐዲ በሪ እንደ ኬደት እስክ ሽብህ መዲነት ማይ ዐይኒ ለተአቴ 20 ኪሎ ሜትር ለሪማ ጽርግያ እብ ኬዋ ለአሰኑ ህለው። እሊ እብ ሸዐብ ዳሕየት ገሀድ ዐዲ ገዶ ሽብህ መዲነት ማይ ዐይኒ ወእተ ድዋራት ሸቁ ለህለው ሸቃለ ሕኩመት ገብእ ለህለ ኬዋ ክል መዕል ዝያድ 500 ነፈር አዳም ሻርክ ዲቡ ክምሰል ሀለ፣ እስክ እለ 5 ኪሎ ሜትር ታመት ክምሰል ህሌት እግል ልትአመር ቅዱር ህለ። ለሙሽተርከት ተበው ረአይ፣ እለ ጸርግያ እግል ስካን ለድዋራት መርህዮ ዐባይ ክምሰልታ ዲብ ሸርሖ፣ ሸዐብ ብዙሕ ልትከሰእ ዲባ ክምሰል ሀለ ሸርሐው። ጸርግያ ኩዓቲት ማይ ዐይኒ እብ ማይ ሰራው ምን ትገይስ ሐድ 32 ኪሎ ሜትር ክምሰል ባጽዕ፣ እብ ዐዲ ባሪ ላኪን ምን 17 ኪሎ ሜትር ኢትረይም። ሓይሳም ሙተቅብለትነ መታብዐትኩም ዲብ ንስኤ፣ አዜመ ዲብ አክባር ካርጅ እግል ንትዐዴ ቱ። እትለን ለሐልፈያ ሰለስ አምዕል እት አቅሊም ቤኒ ናይ ዲሞቅራጥያይት ጅምሁርየት ኮንጎ፣ ሰለሓም ሚሊሻ እበ ወደው ህጁማት 36 አብርያ አንፋር ክምሰል ቀተለው ሰብ ሰልጠት ለደውለት አትአመረው። እምበል እሊመ፣ እበ ህጁም 15 ነፈር እብ ክቡድ ክምሰል ተሓከረው ለከበር ለአክድ። ዴሽ ዲሞቅራጥያይት ጅምሁርየት ኮንጎ፣ እት ረአስለ ሱለሓም መትቃውመት ህጁማት ትሩድ ወደ ክም ህለ ዲብ ልትአመር፣ እሊ እት አብርያ ገብእ ለህለ ቅታል ክም ረድ ፍዕል ናዩ እግል ልግበእ ክምሰል ቀድር ልትሸረሕ ሀለ። ለሱለሓም ምን ወሬሕ ኦክቶበር 2019 እት አቅሊም ቤኒ እበ ወደው ህጁማት ሌጠ፣ 275 አብርያ ክምሰል መተው ለተቃሪር ለአክድ። ኢመስኩበት ዲሞቅራጥያይት ጅምሁርየት ኮንጎ ምን ሰነት እት ሰነት ዲብ ትትኬለም ትሄርር ክምሰል ህሌት መሐልሊን ናይለ መንጠቀት ለአፍህሞ። እዳረት ርኢስ ትራምፕ መዲነት አልቅዱስ ለኢትትጫረም ክፋል እስራኤል ክምሰልታ ለሸርሕ፣ ህቱ ለአፍገረያ ክጠት ሰላም ምግባይ ምፍጋር ጸሓይ ምን ሕኩማት ድወል ናይለ መንጠቀት መቃወመት ሳድፍ ህላ። ዲብ ዮም 28 ጃንዋሪ ርኢስ ትራምፕ እግል ርኢስ ውዘራእ እስራኤል ቤንያሚን ነታንያሁ እት ዋሽንግተን እንደ ዐዝመ፣ ሐቆ ለወደያ መፋሀመት እተ ለአፍገረያ ክጠት ግንራሪ ምውዳቅ ጸሓይ ምድር እርዱን ወመዲነት አልቅዱስ እብ ተማማ ክፋል እስራኤል ለወዴ ቱ። ሕኩመት እስራኤል እግል እለ ክጠት እብ ተማማ ክምሰል ትትከበተ ወተኢደ ወተዓመል ክምሰል ተርጅማ ቱ ርኢስ ውዘራእ እስራኤል ቤንያሚን ነታንያሁ ሕቡር ለህላ። ምናተ፣ እዳረት ፈለስጢን እግለ ክጠት ለአኬት ክጠት ናይ እሊ ዘበን እት ትብል ሸርሐ ዲብ ህሌት፣ ርኢስ መሕሙድ ዐባስ ህዬ እግል እትፋቅየት ኦስሎ እብ ብቆት ለትካሬ ዋይዲብ ቱ ዲብ ልብል ሸርሐየ። እማራት እግለ ክጠት መበገሰኒ እግል ግላ እግል ትትባጻሕ ትትሐዘ ለህሌት ሰላም ትብለ ዲብ ህሌት ትርክ ህዬ፣ እት መንጠቀት ምግባይ ምፍጋር ጸሓይ ሰላም ወመስኩበት ለትከልእ ከጥወት ብቆት ተ ዲብ ትብል ዋስፈተ ህሌት። እሊ ክእነ ዲብ ሀላ፣ እት ዮም 29 ጃንዋሪ፣ ዲብ ፈለስጢን ክምሰልሁመ ለትፈናተያ ድወል ለመንጠቀት ወእዲነ እግለ ክጠት ለልትጻገግ ርሒብ አሲራር ሰላም ክምሰል ገብአ ዔማታት አክባር ወደሐየ። ሙታብለትነ መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀላ። ደሐን መየው።